ହାଏ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଁ ଅନିତା ସ୍ୱାଗତ କରୁଛି ମୋ ୟୁଟ୍ୟୁବ୍ ଚ୍ୟାନେଲକୁ। ତ ଆଜି ଆମେ ବନେଇବା କୋକିଳ ଶୁଖୁଆ ଭଜା। ତ ଆଜି ବୁଧବାର ଅଛି, ତ ଆଜି ବନେଇବା। ଦେଖନ୍ତୁ, ମୁଁ ପ୍ରଥମେ ଶୁଖୁଆକୁ ଭଲ ଭାବରେ ଧୋଇକି କାଟି ନେଇଛି। ସେଥିରେ ଆମେ ହଳଦୀ ଗୁଣ୍ଡ ଆଉ ଲଙ୍କା ଗୁଣ୍ଡ ଭଲ ଭାବରେ ଗୋଳେଇ ଦେବା। ମ୍ୟାରିନେଟ୍ କରିବା ପାଇଁ 5 ମିନିଟ୍ ଛାଡ଼ିଦେବା। ତାପରେ ଆମେ ପ୍ୟାନ୍ରେ ତେଲ ଦେବା। ମୁଁ ଏଥିରେ ଫର୍ଚୁନ୍ ଅଏଲ୍ ନେଇଛି, ଆପଣ ଚାହିଁଲେ ସୋରିଷ ତେଲ ବି ନେଇପାରିବେ। ତ କଢ଼େଇ ଭଲ ଭାବରେ ତାତି ସାରିଲା ପରେ ଆମେ ସେଥିରେ ପକାଇବା ତେଲ। ତ ତେଲ ଭଲ ଭାବରେ ଗରମ ହେଇସାରିଲା ପରେ ଆମେ ସେଥିରେ ଶୁଖୁଆ ଦେବା। ତ ତାକୁ ଆମେ ଭଲ ଭାବରେ ଭାଜିଦେବା, ଯେମିତି ଆମେ ମାଛ ଭାଜି ନିଅନ୍ତି, ତ ସେଇ ଟାଇପ୍ର ହିଁ ଆମେ ଭାଜିଦେବା। ତ ଦେଖନ୍ତୁ, ମୋର ଗୋଟେ ସାଇଡ଼୍ ହେଇ ଆସିଲାଣି, ତାକୁ ଆଉ ଟିକେ ପଲଟେଇକି ଆରପଟ ସାଇଡ଼୍ଟା ଭାଜି ନେବା। ତ ଏମିତି କରିକି ଆମେ ତାକୁ ଭଲ ଭାବରେ ଭାଜିଦେବା। ତାପରେ ମୁଁ ଏଥିରେ ନେଇଛି, ମୁଁ ସୋରିଷ ମସଲା ନେଇନି, ମୁଁ ଅଦା, ରସୁଣ, କଞ୍ଚା ଲଙ୍କା, ଜିରା ମସଲା ନେଇଛି। ତ ମୁଁ ପେଷ୍ଟ କରିକି ଅଲରେଡ଼ି ରଖିଦେଇଛି ତାକୁ। ତ ଦେଖନ୍ତୁ, ଆମର ଶୁଖୁଆ ହେଇ ଆସିଲାଣି, ଆଉ 2-3 ମିନିଟ୍ ଲାଗିବ ଭଲ ଭାବରେ ସିଝିବା ପାଇଁ। ତ ତାକୁ ମିଡ଼ିୟମ୍ ଆଞ୍ଚରେ ଭାଜିବେ, ନହେଲେ ତଳେ ଲାଗିଯିବ। ତ ଦେଖନ୍ତୁ, ଶୁଖୁଆ ଆମର ଭଲ ଭାବରେ ହେଇଯାଇଛି, ଗୋଟେ ପ୍ଲେଟ୍କୁ କାଢ଼ିଦେବା। ତାପରେ ଆମେ ସେଥିରେ ତେଲ ପକାଇବା। ତ ମୁଁ ବହୁତ କମ୍ ତେଲ ୟୁଜ୍ କରୁଛି। ତ ଦେଖନ୍ତୁ, ତ ଆପଣ ଆପଣଙ୍କ ହିସାବରେ ହିଁ କରିବେ, କାରଣ ଆଇଁଷଟା ବନେଇବା ତ ଅଧିକ ଟିକେ ତେଲ ନହେଲେ ବି ଭଲ ଲାଗିବନି। ଦେଖନ୍ତୁ, ଆମର ତେଲ ଭଲ ଭାବରେ ଗରମ ହେଇଯାଇଛି। ସେଥିରେ ଆମେ ଅଦା, ରସୁଣ, ପିଆଜ ଯେଉଁ ପେଷ୍ଟ ରଖିଥିଲେ, ତାକୁ ପକାଇଦେବା। ତାକୁ ପକାଇକି ଆମେ ଭଲ ଭାବରେ 4-5 ମିନିଟ୍ ଖେଳେଇବା। ତ ଆମେ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ ପକାଇଦେବା। ପକାଇକି ଆମେ ଭଲ ଭାବରେ ଖେଳେଇ ନେବା। କାରଣ ଏଇଟା ଲୁଣିଆ ଶୁଖୁଆଟା, ଆମେ ଏଥିରେ ଲୁଣ ବେଶୀ ପକାଇବାନି। ତ ଜଷ୍ଟ ଟିକେ ଆଙ୍ଗରୁ ପକାଇବା, କାରଣ ଲୁଣ ନ ପକାଇଲେ ବି ସୁନ୍ଦର ଦେଖାହେବନି, ତ ବାଗ ଲାଗିବନି। ସେଥିଲାଗି ଜଷ୍ଟ ଟିକେ ମୁଁ ଏଥିରେ ଗରମ ମସଲା ଦେଇଦେଲି। ତ ଡାଲଚିନି, ଗୁଜୁରାତି, ଲବଙ୍ଗ, ଗୋଲମରିଚ, ଅଳେଇଚ, ତ ଏଇସବୁ ମସଲା ମୁଁ ଘରେ ତିଆରି କରେ, ତ ସେଇ ମସଲାଟା ହିଁ ଟିକେ ପକାଇଦେଲି। ତ ଆପଣ ଚାହିଁଲେ ଚିକେନ୍ ମସଲା ବି ପକାଇ ପାରିବେ। ମୁଁ ସେଥିରେ ପକାଇଦେଲି ମେଥି ପତ୍ର ଆଉ ଧଣିଆ ପତ୍ର। ତ ଶୁଖିଲା ଧଣିଆ ପତ୍ର, ମୋର କଞ୍ଚା ଧଣିଆ ପତ୍ର ନାହିଁ, ସେଥିଲାଗି ମୁଁ ଶୁଖିଲା ଆଗରୁ ରଖିଦେଇଥିଲି, ତ ସେଇଥିରୁ ଟିକେ ପକାଇଦେଲି। ଦେଖନ୍ତୁ, ଆମର ମସଲା ଭଲ ଭାବରେ ହେଇଯାଇଛି। ଆମେ ସେଥିରେ ପାଣି ଦେଇଦେବା। ପାଣି ଦେଇକି ଆମେ ଭଲ ଭାବରେ ଫୁଟେଇ ନେବା। ତ ମୁଁ କହି ରଖୁଛି, ଯଦି ମୋ ଭିଡ଼ିଓ ଭଲ ଲାଗେ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। ତ ଦେଖନ୍ତୁ, ଆମର ତରକାରୀ ଫୁଟିଲାଣି। ତ ସେଥିରେ ଆମେ ଯେଉଁ ରଖିଥିଲେ ଶୁଖୁଆକୁ ଭାଜିକି ଆମେ ପକାଇଦେବା। ପକାଇ ଦେଇକି ମିନିମମ୍ 5-6 ମିନିଟ୍ ଭଲ ଭାବରେ ଫୁଟେଇଦେବା ହାଇ ଆଞ୍ଚରେ, କାରଣ ମିଡ଼ିୟମ୍ ଆଞ୍ଚରେ କଲେ ଏଇ ଶୁଖୁଆଟା ନା ଟିକେ ଫିଟିଯାଏ। ତ ସେଥିଲାଗି ତାକୁ ହାଇ ଆଞ୍ଚରେ ହିଁ କରିବା, ନହେଲେ ସିମ୍ ଆଞ୍ଚରେ କଲେ ବେଶୀ ଭେଦିଲେ ଶୁଖୁଆଟା ବେଳେବେଳେ ଘାଣ୍ଟି ହେଇଯିବ। ତ ସେଇଥିଲାଗି ହିଁ ହାଇ ଆଞ୍ଚରେ, ମୁଁ ସବୁବେଳେ ହାଇ ଆଞ୍ଚରେ କରେ। ତ ଦେଖନ୍ତୁ, ମୁଁ ଅଳ୍ପ ପାଣି ବି ଦେଇଥିଲି, ଆର କଲର୍ ବି ଚେଞ୍ଜ ହେଇଯାଇଛି। ତ ଏଇଟା ମାଛ ଟାଇପ୍ର ହିଁ ଲାଗିବ, ଭଲ ଲାଗିବ। କାରଣ ସୋରିଷ ମସଲା ଦେଲେ ନା, ତ ଶୁଖୁଆ ଯେମିତି ଆମେ ଭାଜନ୍ତି, ତ ସେଇ ଟାଇପ୍ର ହିଁ ଲାଗିବ। ସେଥିଲାଗି ମୁଁ ଅଦା ରସୁଣ ପେଷ୍ଟ ଦେଲି, କଞ୍ଚା ଲଙ୍କା ବି ପକାଇଛି। ତ ଭଲ ଲାଗିବ ଆକୁ ଭାତ ସହିତ କି ଆମେ ତ ଓଡ଼ିଆ ନା, ତ ପଖାଳ ଭାତ ସହିତ ବି ଆମେ ଖାଇପାରିବା, ବହୁତ ଭଲ ଲାଗେ। ତ ଦେଖନ୍ତୁ, ଆମର ରେଡ଼ି ହେଇଗଲା କୋକିଳ ଶୁଖୁଆ ଭଜା। ତ ଆଜି ପାଇଁ ଏତିକି ରହୁଛି, ନମସ୍କାର।